ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ، ܥܠܡܝܢ ܐܡܝܢ. ܒܚܝܠܐ ܐܠܗܝܐ ܘܣܘܝܥܐ ܡܪܢܝܐ، ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܫܪܘܝܐ ܝܘܚ ܦܘܫܩܐ ܕܪܙܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܕܡܕܢܚܐ، ܕܗܘܐ ܩܐ ܚܩܪܐ ܕܡܪܢ ܘܐܠܗܢ ܐܘܢ ܫܬܐܣܢܐ ܕܪܙܐ، ܘܗܘܐ ܡܠܦܢܘܬܐ ܘܡܗܕܝܢܘܬܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܐܝܓܗ ܕܝܢܐ ܒܚܫܐ ܠܥܘܡܪܐ، ܕܦܪܡܝ ܟܠ ܡܢܕܝ ܕܝܠܗ ܒܪܝܐ ܓܘ ܕܐܗܐ ܪܙܐ ܩܕܝܫܐ ܡܥܓܒܢܐ، ܕܝܠܗ ܡܠܝܐ ܡܢ ܡܘܗܒ̈ܬܐ ܘܒܘܣܡ̈ܐ ܩܕܝܫ̈ܐ ܘܪ̈ܘܚܢܝܐ، ܕܒܝܗ ܒܬ ܦܪܩܚ ܘܒܝܗ ܒܬ ܦܝܫܚ ܡܚܘܣܝܐ، ܒܝܗ ܒܬ ܚܝܚ ܘܒܝܗ ܦܝܫܚ ܡܒܘܣܡܐ ܙܐ ܡܢ ܟܠܗ ܡܪܥܐ ܦܓܪܢܝܐ ܘܪܘܚܢܝܐ. ܐܕܝܘܡ ܝܘܡܐ ܡܨܝܐ ܝܘܚ ܘܡܨܐ ܠܢ ܕܡܟܡܠܚ ܠܕܐܗܐ ܐܣܚܬܐ ܚܕܬܐ ܥܠ ܦܘܫܩܐ ܕܪܙܐ ܕܡܪܝ ܐܕܝ ܘܡܪܝ ܡܪܝ، ܘܡܢܗܪܬܐ ܥܠ ܕܐܗܐ ܪܙܐ ܡܥܓܒܢܐ ܘܩܘܕܫܐ ܡܥܓܒܢܐ ܕܐܝܬ ܠܗ ܥܕܬܐ ܕܡܕܢܚܐ ܕܝܠܗ ܗܘ ܒܘܫ ܥܬܝܩܐ ܟܠܗ ܩܘܕܫ̈ܐ ܕܥܕܬ̈ܐ ܫܠܝܚܝܬ̈ܐ. ܓܘ ܕܐܗܐ ܐܣܚܬܐ ܐܚܘܢܘ̈ܬܝ ܝܢܐ ܬܪܝ CDs ܡܢܗܘܪܐ ܥܠ ܪܝܙܐ ܕܒܢܝܢܐ ܕܥܕܬܐ ܕܡܕܢܚܐ ܕܐܟܝ ܒܢܝ ܗܘܐ ܠܗ، ܒܢܝܢܐ ܡܘ ܐܝܬ ܗܘܐ ܓܘܗ، ܒܓܘܫܩ ܒܝܗ ܪܒܐ ܦܫܝܛܐܝܬ ܩܕ ܟܠܗ ܗܘܝ ܠܗܘܢ ܚܕ ܝܕܥܬܐ ܘܚܕ ܦܪܡܝܬܐ ܕܐܟܝ ܦܝܫܐ ܒܢܝܐ ܥܕܬ̈ܐ ܓܘ ܥܕܬܐ ܕܡܕܢܚܐ ܘܒܢܝܢܐ ܕܝܗ ܕܐܟܝ ܗܘܐ. ܡܢܕܝ ܬܪܝ ܡܢܗܘܪܐ ܝܘܚ ܐܝܬ ܢܘܗܪܐ ܦܫܝܛܐ ܥܠ ܠܝܬܘܪܓܝܐ ܕܥܕܬܐ، ܠܝܬܘܪܓܝܐ ܕܥܕܬܐ ܝܥܢܝ ܨܠܘ̈ܬܐ، ܘܥܠ ܫܢܬܐ ܛܟܣܝܬܐ، ܛܟܣܐ ܕܥܕܬܐ ܕܡܕܢܚܐ. ܘܡܢܗܘܪܐ ܝܘܚ ܐܘܦ ܙܐ ܥܠ ܫܒܘܥ̈ܐ ܕܥܕܬܐ ܕܟܠܗ ܫܢܬܐ ܕܝܢܐ ܓܘ ܚܘܕܪܐ، ܟܬܒܐ ܕܚܘܕܪܐ. ܐܝܬܠܢ ܬܫܥܐ ܫܒܘܥ̈ܐ، ܡܘ ܝܠܗ ܡܥܢܝܘܗ، ܩܡܘ ܝܢܐ ܡܘܬܒܐ ܐܒܗ̈ܬܐ، ܡܢܗܘܪܐ ܝܘܚ ܥܠܘܗ. ܡܢܗܘܪܐ ܝܘܚ ܙܐ ܚܪܬܐ ܥܠ ܛܟܣܐ ܕܩܣܬܐ ܘܕܚܠܛܐ ܘܨܘܒܬܐ ܕܡܘܙܓܐ ܕܟܣܐ، ܐܝܢܝ ܕܝܠܗ ܓܘ ܟܬܒܐ ܕܟܗܢ̈ܐ، ܕܐܟܝ ܡܘ ܝܠܗ ܡܥܢܝܐ، ܐܝܓܗ ܕܟܗܢܐ ܕܝܠܗ ܒܠܝܫܐ ܘܡܫܪܘܝܐ ܝܢܐ ܡܨܠܘܝܐ ܒܪܝܫܗ، ܕܗܘ ܩܣܬܐ ܕܗܘ ܠܝܫܐ ܡܢ ܩܕܡ ܕܡܣܩܝ ܠܗ ܡܬܝ ܠܗ ܓܘ ܒܝܬ ܓܙܐ، ܚܪܬܐ ܡܢ ܒܝܬ ܓܙܐ ܝܫܩܠܝ ܗܘܘ ܠܗ ܓܘ ܕܗܝ ܦܢܓܪܐ ܙܥܘܪܬܐ ܝܫܩܠܝ ܗܘܘ ܠܗ ܡܢ ܬܡܐ ܘܡܣܩܝ ܗܘܘ ܠܗ ܥܠ ܡܕܒܚܐ ܘܕܝܠܗ ܩܕܘܫ ܩܘܕܫ̈ܐ. ܚܪܬܐ ܡܢܗܘܪܐ ܝܘܚ ܙܐ ܝܠܗ ܦܘܫܩܐ ܥܡ ܢܘܗܪܐ ܥܠ ܛܟܣܐ ܕܩܘܕܫܐ ܕܫܠܝܚ̈ܐ ܕܥܕܬܐ ܕܡܕܢܚܐ ܕܡܪܝ ܐܕܝ ܘܡܪܝ ܡܪܝ. ܡܢܗܘܪܐ ܝܘܚ ܠܕܐܗܐ ܛܟܣܐ ܪܒܐ ܦܫܝܛܐܝܬ ܘܩܕ ܟܠܗ ܒܢܘܢ̈ܢ ܘܒܢܬ̈ܢ ܫܩܠܝ ܝܘܬܪܢܐ ܡܢ ܕܐܢܝ ܡܪ̈ܓܢܝܬܐ ܕܐܝܬ ܠܗ ܥܕܬܐ ܕܡܕܢܚܐ ܘܐܒܗ̈ܬܐ ܕܝܢ ܡܘ ܝܢܐ ܒܐܡܪܐ ܒܣܘ، ܘܡܕܟܪܚ ܡܐܝܟܐ ܝܘܚ ܒܫܩܠܐ ܐܢܝ sources ܕܝܢ ܘܡܐܝܟܐ ܘܡܢܝ. ܫܪܘܝܐ ܝܘܚ ܐܚܘܢܘ̈ܬܝ ܘܒܟܠܝܐ ܝܘܚ ܓܘ ܕܐܗܐ ܚܩܠܐ ܡܥܓܒܢܐ ܘܫܦܝܪܐ، ܘܒܫܩܠܐ ܝܘܚ ܟܠ sources ܕܝܢ ܝܢ ܦܢܘܬܐ ܕܝܘܚ ܒܫܩܠܗ ܩܐ ܦܘܫܩܐ ܕܐܗܐ ܪܙܐ ܡܢ ܡܠܦܢ̈ܐ ܕܥܕܬܐ ܘܫܠܝܚܝܬܐ ܕܡܕܢܚܐ ܘܡܠܦܢ̈ܐ ܬܒܝܠܝ̈ܐ ܕܥܕܬ̈ܐ ܩܕܝܫ̈ܐ. ܡܠܦܢܐ ܩܕܡܝܐ ܕܝܘܚ ܒܫܩܠܐ sources ܡܢܗ، ܗܘ ܕܝܠܗ ܡܠܦܢܐ ܓܘܪܐ ܓܘ ܥܕܬܐ ܕܡܕܢܚܐ ܝܠܗ ܡܪܝ ܬܝܐܕܘܪܘܣ ܕܡܒܣܘܣܝܐ ܕ428، ܘܒܫܩܠܐ ܝܘܚ ܐܘܐ ܐܘܦ ܙܐ ܡܢ ܡܪܝ ܢܪܣܝ ܡܠܦܢܐ ܩܝܬܪܐ ܕܪܘܚܐ. ܐܘܦ ܙܐ ܡܢ ܝܫܘܥܝܗܒ ܩܕܡܝܐ، ܐܓܪܬܐ ܦܛܪܝܪܟܝܬܐ ܒܫܢܬܐ 596. ܐܘܦ ܙܐ ܒܫܩܠܐ ܝܘܚ ܡܢ ܦܘܫܩܐ ܕܓܒܪܐܝܠ ܒܪ ܠܝܦܐ ܩܛܪܝܐ، ܡܢ ܟܬܒܐ ܕܦܘܫܩܐ ܥܠ ܚܠܡܬܟܪܘܬܐ ܕܥܕܬܐ. ܐܘܦ ܙܐ ܒܫܩܠܐ ܝܘܚ ܡܢ ܐܒܪܗܡ ܒܪ ܠܝܦܐ ܩܛܪܝܐ، ܦܘܫܩܐ ܥܠ ܛܟܣܐ ܕܥܕܬܐ، ܡܢ ܟܬܒܐ ܕܦܘܫܩܐ ܥܠ ܛܟܣܐ ܕܥܕܬܐ. ܐܘܦ ܙܐ ܒܫܩܠܐ ܝܘܚ ܡܢ ܟܬܒܐ ܕܛܟܣܐ ܕܥܕܬܐ ܕܡܕܢܚܐ، ܐܝܢܝ ܕܗܠ ܐܕܝܐ ܠܐ ܝܢܐ ܒܝܕܥܝܐ ܕܡܢܝ ܝܠܗ ܐܗܐ ܟܬܒܐ. ܚܕܟܡܐ ܐܡܪܝ ܝܠܗ ܕܡܪܝ ܥܒܕܝܫܘܥ ܒܪ ܒܗܪܙ، ܗܘ ܕܝܗܘܐ ܪܒܢ ܒܕܪܐ ܕ11. ܚܕܟܡܐ ܐܡܪܝ ܝܗܘܐ ܕܣܡܥܢܝ. ܚܕܟܡܐ ܐܡܪܝ ܝܠܗ ܕܓܝܘܪܓܝܣ ܕܐܪܒܝܠܝܐ، ܕܐܪܒܝܠ. ܐܘܦ ܙܐ ܒܫܩܠܐ ܝܘܚ ܡܢ ܪܒܢ ܝܘܚܢܢ ܒܪ ܙܘܥܒܝ ܥܠ ܦܘܫܩܐ ܕܪ̈ܙܐ ܐܠܗܝ̈ܐ ܕܫܢܬܐ 1253. ܐܘܦ ܙܐ ܒܫܩܠܐ ܝܘܚ ܥܠ ܡܠܦܢܘܬܐ ܥܠ ܛܟܣܐ ܥܕܬܐ ܕܡܕܢܚܐ ܕܡܪܝ ܥܒܕܝܫܘܥ ܕܨܠܘܐ ܕ1318، ܐܘܦ ܙܐ ܒܫܩܠܐ ܝܘܚ ܡܢ ܥܠܥܠܬܐ ܕܪ̈ܙܐ ܕܥܕܬܐ ܕܡܕܢܚܐ ܫܒܥܐ ܕܡܪܝ ܛܝܡܬܐܘܣ ܬܪܝܢܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܫܢܬܐ ܕ1332. ܐܘܦ ܙܐ ܒܫܩܠܐ ܝܘܚ ܡܢ ܐܚܪ̈ܢܐ ܡܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܗ ܝܠܗ ܕܟܬܒܐ ܕܪܝܫܢܘܬܐ ܕܡܪܝ ܬܐܘܡܐ ܕܡܪܓܐ. ܐܘܦ ܙܐ ܒܫܩܠܐ ܝܘܚ ܡܢ ܫܘܐܠ̈ܐ ܘܦܘܢܝ̈ܐ ܕܡܘܬܒܐ ܠܗ ܡܪܝ ܝܫܘܥܝܗܒ ܪܒܝܥܝܐ ܫܢܬܐ ܕ1010. ܐܘܦ ܙܐ ܒܫܩܠܐ ܝܘܚ ܡܢ ܟܬܒܐ ܘܡܠܦܢܐ ܡܫܡܗܐ ܦܛܪܝܪܟܐ ܝܘܚܢܢ ܒܪ ܐܒܓܪ ܕܫܢܬܐ ܕ900. ܐܘܦ ܙܐ ܚܕܟܡܐ sources ܕܐܝܬܠܢ تاريخ السعردي، ܘܐܝܬܠܢ أخبار بطاركة كرسي المشرق، كتاب المجدل، ܐܘܦ ܐܢܝ ܒܫܩܠܐ ܝܘܚ ܡܢܗ، ܘܚܕܟܡܐ ܡܢ ܟܬܝܒ̈ܬܐ ܕܪ̈ܙܐ ܐܠܗܝ̈ܐ، ܐܘܦ ܙܐ ܒܫܩܠܐ ܝܘܚ ܡܢ مخطوطات. ܚܕ ܡܢ ܕܐܢܝ مخطوطات ܝܠܗ مخطوطة ديار بكر ܕܕܘܪܐ ܕ12، ܘمخطوطة ماردين ܕܕܘܪܐ ܕ12. ܐܘܦ ܙܐ ܒܫܩܠܐ ܝܘܚ ܡܢ manuscript ܕGreat Britain Museum 1484. ܘܐܚܪܢܐ manuscript ܪܒܐ ܡܢܗ ܕܐܠܩܘܫ ܘܕفاتيكان ܘܕديار بكر ܘܕبرلين ܘܕبطريركية الكلدانية. ܒܗܝܒܝ ܝܘܢ ܐܗܐ ܦܘܠܚܢܐ ܕܗܘܐ ܚܩܪܐ ܕܡܪܝ ܘܐܠܗܝ ܘܡܪܐ ܕܝܘܬܪܢܐ ܩܐ ܟܠ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܩܕ ܗܘܝ ܠܢ ܦܪܡܝܬܐ ܘܒܘܣܡܐ ܟܕ ܝܘܚ ܒܚܫܐ ܪܙܐ. ܐܚܘܢܘ̈ܬܝ ܡܘܚܒ̈ܐ، ܛܠܒܢ ܡܢܘܟܘܢ ܐܚܟܝ ܡܣܩܝܬܘܢ ܫܘܒܚܐ ܘܬܘܕܝܬܐ ܘܫܟܪܬܐ ܠܡܪܝ ܘܐܠܗܝ ܘܠܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܒܝܢ. ܘܐܚܟܝ ܒܛܠܒܐ ܝܘܚ ܡܪܢ ܒܪܟ ܠܘܟܘܢ ܘܨܠܝܬܘܢ ܒܘܬ ܚܛܪܢ. ܐܢܐ ܪܓܐ ܒܛܝܠܐ ܘܐܙܢܐ ܪܒܢ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ. ܗܘ ܕܒܥܐ ܚܙܐ ܐܚܪܢܐ ܢܘܗܪܐ ܐܙܠ ܠpage ܕܝܢ ܕܝܠܗ ܥܠ ܦܬ YouTube The Light from the East، ܝܢ ܥܠ ܦܬ Facebook ܐܝܬܠܢ الراهب أوغين المشرقي ܒعربي، ܟܬܒܝܬܘܢ ܠܗ ܡܫܟܚܝܬܘܢ ܠܢ ܬܡܐ ܘܚܙܝܬܘܢ مقالات ܕܝܘܚ ܡܨܠܘܝܐ ܘܟܠܗ ܡܠܦܢܘܬܐ ܕܝܘܚ ܡܨܠܘܝܐ ܒܘܬ ܚܝܘܬܐ ܪܘܚܢܝܬܐ ܘܡܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܐܡܝܢ.